ཡ་ཇུ་ལེ་ཞུས་ཏེ་ནང་ཏེ་ནེ་ཡང་ང་ཏང་ད་ནཱ་ལེནྡྲའི་དག་ས་ང་ཏང་བྱུང་རབས་ཤིག་ཙོགས་ཤིག་ཞུས་ཡོད་ཧ་ལ་ལེ། ད་ཏེ་ཡང་ནེ་དེ་རིང་ང་ཏང་ཏེ་ནེ་ནཱ་ལེནྡྲའི་ད་ནཱ་ལེནྡྲ་གདན་ས་ཆེན་པོ་གྱུར་ཏེ་ད་ཏེ་ན་ང་ཏང་སློབ་གཉེར་ཅོ་ཁན་ཏེ་ནེ་མ་མང་པོ་ཞིག་ཏེ་ནེ་ང་ཏང་དགེ་འདུན་མ་མང་པོ་ཞིག་ཕེབས་ཀྱག། ད་ཞུ་ཅེས་སི་དོན་དག་པོ་འོ་ད་ཏེ་གདན་ས་བའི་ནང་ཏེ་ནེ་འཚོ་བའི་མཐུན་རྐྱེན་ཙོགས་ད་ང་ཏང་དོན་ཏང་ངི་གྲ་སྒྲིག་ཙོགས་ཀུན་ཏེ་ནེ་སུས་མཛད་ཀྱག། ཀ་རྒྱལ་པོ་ནི་སྦྱིན་བདག་མཛད་ཁན་ཙོགས་ཤིག་ཏེ་ནེ་ང་ཏང་ཞུ་ན་འོ་ད་བདེན་པའི་ཏེ་ནེ་ནཱ་ལེནྡྲ་ད་ང་ཏང་ཕྱི་ལོ་ཞུ་ཅེས་མེད་ན་ད་ཕྱི་ལོའི་སྔོན་ལ་དག་ས་ང་ཏང་ཞུ་ན་ད་བི་སི་ཞུ་བ་ནོག་པ་ལེ། འོ་ད་ཕྱི་ལོའི་སྔོན་ནེ་དུས་རབས་པའི་ནང་ང་ཏེ་ནེ་ནཱ་ལེནྡྲ་ཡོད་ཁན་ནི་ཡང་ཚོད་འཛིན་ཁན་ཅིག་ཡོད་དེ་ནོག། འོ་ད་ཏེ་དུས་སུ་ཏེ་ནེ་བདེན་པ་དང་པོ་དང་པོ་ང་ཏང་གསར་སྐྲུན་མཛད་ཁན་བོ་ཆོས་རྒྱལ་མྱ་ངན་མེད་ནེ་བཟུང་སྟེ་ཏེ་ནེ་ཁོང་ནེ་སྦྱིན་བདག་མཛད་པིན་ཞུ་ཁན་ཅིག་ཏེ་ནེ་གསུང་ང་མཛད་དེ་ནོག་ཧ་ལ་ལེ། ཨིན་ན་ཡང་ཏེ་ནེ་ནཱ་ལེནྡྲ་ཏེ་ནེ་གོང་དུ་ཧ་ལ་ང་ཏང་ཐོག་མའི་དར་རིམ་ཚང་མ་དང་ཏེ་ནེ་གདན་ས་ཆེན་པོ་གྱུར་ཚུལ་ཚང་མའི་ཏེ་ནེ་ང་ཏང་ཅི་ག་འུན་ཀ་ཟུག་ད་ཀ་ཟུག་ག་སྐྱོད་ཀྱག། ཏེའི་སྟིང་ནེ་དུས་རབས་ལྔ་པའི་ནང་འབྱུང་ཁག་ཞུ་ཁན་ད་ཏེ་མང་པོ་ཞིག་ང་ཏང་ཞུས་ཏེ་ནོག་པ་ལ། ཨིན་ན་ཡང་ད་དུས་རབས་ལྔ་པའི་ནང་ང་འབྱུང་ཁན་ནི་ཐོག་ནེ་ཞུ་ན་ད་ང་ཏང་དུས་རབས་ལྔ་པ་ཞུ་ན་ཏེ་ནེ་ང་ཏང་ fifth century ཞུ་བ་ནོག་པ། འོ་ད་ཏེ་ནང་ང་ནཱ་ལེནྡྲ་འབྱུང་ཁག་ཞུ་ཁན་བོ་ཏེ་ནེ་ང་ཏང་དག་ས་གུཔྟའི་རྒྱལ་རྒྱུད་ཞུས་ཏེ་ད་ང་ཏང་ལ་གུཔྟ་ཧ་ལ་ལེ་ང་ཏང་སྦས་པ་ཞུས་ཏེ། ཏེ་ནེ་སྦས་པའི་རྒྱལ་རྒྱུད་ང་ཏང་གུཔྟའི་རྒྱལ་རྒྱུད་དེ་ཀུ་མ་ར་གུཔྟ་དང་པོ། ཏེ་ནེ་ཡང་ཁོང་ངི་སྤུན་ཏེ་ནེ་འཇིག་རྟེན་ཉི་མ་ཏེ་ནེ་གསར་སྐྲུན་ཅོས་པ་ནེ་བཟུང་འོ་ད་རྒྱལ་པོ་འོ་ནེ་ཏེ་ནེ་རྒྱུད་ཀུན་ནེ་ཏེ་ནེ་ཀུ་ལེ་ཀུ་ལེ་རིམ་པ་རིམ་པ་བཞིན་དུ་ནཱ་ལེནྡྲ་ཏེ་ནེ་འཚོ་བ་སྦྱར་ར་མཛད་ཀྱག་ཞུ་རུ་བ་ལེ། ཏེ་ནང་ནེ་ཏེ་ནེ་ང་ཏང་དག་ས་རྒྱ་ནག་གི་ཏེ་ནེ་སྡེ་སྣོད་འཛིན་པ་ཏེ་ནེ་བཙུན་པ་ཐང་སན་ཞུས་ཏེ་ཧ་ལ་ཁོང་ངི་ནཱ་ལེནྡྲ་ཏེ་ནེ་ཕེབས་སི་སྐབས་ལ་ཏེ་ནེ་ནཱ་ལེནྡྲའི་སྦྱིན་བདག་ཏེ་ནེ་རྒྱ་གར་རི་ཤར་ལྷོ་ནུབ་བྱང་ཏེ་དང་ཏེ་ནེ་དབུས་སི་རྒྱལ་པོ་ཟེར་ཏེ་ད་རྒྱ་གར་དབུས་སི་རྒྱལ་པོ་ཅེས་རྒྱལ་པོ་ལྔའི་ཏེ་ནེ་སྡེ་ཁག་ལྔ་པོའི་སོ་སོའི་ཏེ་ནེ་དགེ་འདུན་གུན་ནི་འཚོ་བའི་མཐུན་རྐྱེན་མ་ཤུགས་ཆེན་མོ་ཏེ་ནེ་སྦྱར་འདུག་མོལ་ཏེ་ཡ་ནི་ཤུགས་ཆེན་མོ་དགེ་འདུན་ཚང་མ་ལ་འཚོ་བའི་མཐུན་རྐྱེན་ཏེ་ནེ་སལ་ལ་མཛད་འདུག་མོལ་ཁན་བོ་ཏེ་ནེ་དག་ས་རྒྱ་ཡི་སྡེ་སྣོད་འཛིན་པ་བཙུན་པ་ཐང་སན་ནི་ཏེ་ནེ་ཁོང་ནི་བླ་མའི་གི་ནང་དུ་གསུང་ང་མཛད་དེ་ཡོད་དེ་ནོག་ཧ་ལ་ལེ། ཨིན་ན་ཡང་དག་ས་ང་ཏང་དགེ་འདུན་ཆོས་འཕེལ་ལི་ཧ་ལ་ལེ། ཏེ་ནེ་དགེ་འདུན་པ་རྣམས་སི་ཏེ་ནེ་སློབ་སྦྱོང་ཕི་ཡ་ཏེ་ནེ་ཧུར་བརྩོན། ད་དགེ་འདུན་པ་འོ་ནེ་ཡང་བསྟན་པའི་ཏེ་ནེ་སློབ་སྦྱོང་གུན་མ་ཧུར་བརྩོན་མཛད་ཅེས་དང་ཡང་ནཱ་ལེནྡྲའི་ཏེ་ནེ་གཙུག་ལག་སློབ་གཉེར་ཁང་ངི་ཏེ་ནེ་འཚོ་བའི་མཐུན་རྐྱེན་ལ་ཏེ་ནེ་བདེན་པའི་ལྟར་ན་ནཱ་ལེནྡྲ་དང་ཉེ་མོ་ཡོད་ཁན་ནི་གྲོང་པ་ 100 མོལ་ཏེ་འདུག་པ་ལེ། ཁོང་ནི་ད་དགེ་འདུན་ཆོས་འཕེལ་ལི་ 100། ཏེ་ནེ་ང་ཏང་ཁྲལ་ཙོགས་ཏེ་མ་ཚད་པའི་ཏེ་ནེ་ཁྱིམ་ཚང་ 100 ནེ་ཏེ་ནེ་ང་ཏང་འབྲས་སྣ་མིན་སྣ་ཚོགས་དང་ཏེ་ནེ་མར་དང་འོ་མ་བསྡུས་ཏེ་ཏེ་ནེ་ནཱ་ལེནྡྲའི་གཙུག་ལག་སློབ་གཉེར་ཁང་ཧ་ལེ་ཏེ་ནེ་འཚོ་བ་ཏེ་ཟུག་ག་ཕུལ་ཁན་ཕུལ་འདུག་མོལ་ཁན་བོ་ཁོང་ནེ་ཏེའོ་གསུང་ང་མཛད་འདུག་ཧ་ལ་ལེ། ཨིན་ནའང་གྲོང་པ་དང་ཁྱིམ་མཚེས་ཀུན་ལ་ཏེ་ནེ་རྒྱལ་པོ་གུན་ནེ་ཏེ་ནེ་ཁྲལ་འབུལ་དགོས་ཞུ་ཁན་དང་ཏེ་ནེ་རྒྱལ་པོ་གུན་ནེ་འོ་ཟུག་ག་ད་ཅི་ནང་མེན་ནང་ཏེ་ནེ་རྒྱལ་པོ་ཏེ་མ་ཚད་པའི་འོ་ཏེ་རྒྱལ་པོ་གུན་ནེ་ཏེ་ནེ་དགེ་འདུན་གུན་ལ་ཏེ་ནེ་དག་ས་ང་ཏང་དགེ་འདུན་ནི་འཚོ་བ་དང་ཏེ་ནེ་འདོན་ཅེས་དང་གོས་དང་ཏེ་ནེ་ང་ཏང་སྨན་དང་ཏེ་ནེ་མལ་ཆ་སོགས་ཏེ་ནེ་ང་ཏང་དགོས་ཤེས་སི་ཅི་རིགས་པོ་ཚང་མ་ཏེ་ཟུག་ག་ད་ང་ཏང་ཕུལ་འདུག་ཞུ་ཁན་བོ་ཏེ་ཟུག་ག་མ་མང་པོ་ཞིག་ཡོད་དེ་ནོག། ད་ང་ཏང་འཚོ་བའི་མཐུན་རྐྱེན་པོ་ཏེ་ནེ་མ་ནེ་མང་པོ་ཞིག་ང་ཏང་མ་ཆ་ཧ་ལ་ལེ། དཔེར་ན་དག་ས་ང་ཏང་ཐང་སན་ཚང་ཏེ་ནེ་ནཱ་ལེནྡྲ་ཕེབས་སྐབས་འོ་ད་ཉིན་ལྟར་ཉི་མ་ཏེ་ནེ་ང་ཏང་འདོན་ཐང་ཙོགས་པོ་ཧ་ལ་ལེ་ཏེ་ནེ་མ་བཟང་པོ་དང་ཧ་ལས་ཤེས་སི་ཏེ་ནེ་དག་ས་ང་ཏང་ཉི་མ་ 20འི་ནང་ང་ཏེ་ནེ་དག་ས་ང་ཏང་ཁོང་ཏེ་ཀ་ཙ་པིག་གི་གཟིགས་ཁན་ནང་བཞིན་ཅིག་ཏེ་ནེ་ང་ཏང་འབྲས་སཱ་ལུ་ཞུ་རོ། ད་འབྲས་སཱ་ལུ་ལྗང་པ་ཞུ་མེན་ན་འབྲས་ཟེར་ནོག་ཧ་ལ་ལེ། ཏེ་ནེ་འབྲས་སྒང་། ཏེ་ནེ་ང་ཏང་དག་ས་ང་ཏང་མགོ་ཡུ་ཞུ་ཁན་དང་སུག་སྨེལ་ཟེར་ཁན་རྡོག་པོ་ 20། ཏེ་ནེ་ག་བུར་སྲང་གང་འོ་མ། ཏེ་ནེ་ང་ཏང་ཞུན་མར་ཟེར་ཙོགས་སྦྲང་རྩི་ཟེར་ཙོགས་ད་དུང་ཏེ་ཙོགས་སེ་མ་མང་པོ་ཞིག་ཏེ་ནེ་ཕུལ་ཁན་དང་ཏེ་མ་ཚད་ཏེ་ནེ་ང་ཏང་བྲམ་ཟེ་གུན་ཕན་ཚུན་ཕེབས་ཏེ་ཏེ་ནེ་ དག་ས་ང་ཏང་ད་གི་དེ་ཡང་ནེ་ད་ང་ཏང་དགེ་རྒན་གུན་ནི་ཕི་ཡ་དེ་ནེ་གླང་པོ་དར་མདོ་ཕེབས་ཤེས་ས་གླང་པོ་ཆེ་དང་དེ་ཟུག་མ་མང་པོ་ཞིག་དེ་ནེ་ང་ཏང་གྲ་སྒྲིག་གི་མཐུན་རྐྱེན་མང་པོ་ཞིག་མཛད་འདུག་མོལ་ཏེ་འདུག་པ། འོ་ད་དེ་ནེ་ཀ་ཟུག་ཞིག་ན་དེ་ནེ་ནཱ་ལེནྡྲ་དེ་ནེ་ང་ཏང་དཔལ་འབྱོར་རི་མཐུན་རྐྱེན་ནང་ལྡན་པའི་དེ་ནེ་ཧ་ལས་ཤེས་པོ་དེ་ནེ་ཁག་བཞི་ནང་ང་སྤེལ་མཛད་འདུག་མོལ་འདུག་པ། གཅིག་ང་ཏང་སྐུ་གསུང་ཐུགས་རྟེན་དང་གཉིས་པ་ལྷ་ཁང་གྲྭ་ཤག་འོ་ལེ་སྐུ་གསུང་ཐུགས་རྟེན་ལྷ་ཁང་གྲྭ་ཤག་སོགས་གསར་བཞེངས་དང་དེ་འོ་ནེ་ང་ཏང་ཞིག་གསོ་མཛད་ཅེས་སི་གྲལ་ཞིག་དང་གཉིས་པ་འོ་དེ་ནེ་ང་ཏང་ཆོས་གསུང་མཁན་ནི་དེ་ནེ་ང་ཏང་མཁན་པོ་བཞུགས་ཏེ་ནོག་པ། མཁན་པོ་རྣམས་ལ་དེ་ནེ་ང་ཏང་ཆོས་སི་ཡོན་འབུལ་ཅེས་སི་དེ་ནེ་ཡང་གྲལ་ཙོགས་ཤིག་དང་དེ་ནེ་གསུམ་པ་ཡི་ཀ་ང་ཏང་དེ་ནེ་དཀའ་ངལ་བྱུང་དེ་ནེ་དཀའ་ངལ་དེ་ནེ་ང་ཏང་བྱུང་ན་དེ་ནེ་ཡང་དག་ས་ཅི་ཞུ་ཆོག་ད་ལེ། དག་ས་དགེ་འདུན་པ་གུན་ལ་དེ་ནེ་ང་ཏང་ཨི་ཟུག་ཡིན་ན་ང་ཏང་ཅི་ག་མཛད་ད་མེད་ཀྱག་པ་ལེ། ཅ་ལག་དངོས་པོ་ཅ་ལག་བསགས་ཆོག་ག་མེད་ཀྱག་པ། ཡིན་ནའང་ཡང་གསུམ་པ་བས་ན་དེ་ནེ་དགེ་འདུན་པ་ལ་ད་དཀའ་ངལ་བར་དོ་འབྱུང་བའི་དུས་ལ་དེ་ནེ་དགེ་འདུན་པའི་སྤྱི་རྫས་ཟེར་ཏེ་དེ་ཟུག་ག་དེ་ནེ་ཉ་ར་ཅོ་ཅེས་སི་རྒྱུའི་གྲས་ཤིག་ཅིག་དང་དེ་ནེ་མང་ཉུང་ཀ་ཟུག་ཞིག་ཡོད་ཀྱང་དེ་ནེ་ང་ཏང་སྐབས་སྐབས་ལ་དེ་ནེ་སོ་སོ་དགེ་འདུན་གུན་ལ་དེ་ནེ་ང་ཏང་དར་མདོ་ཕེབས་ཤེས་ཡོད་ཟ་ནེ་ད་དེ་བས་དེ་ནེ་ང་ཏང་འགྲོ་སོང་ཙོགས་དེ་ཟུག་ག་ས་ལེད་མོལ་མཁན་ནི་དེ་ནེ་མང་པོ་ཞིག་དེ་ཟུག་ག་གསུང་ང་མཛད་འདུག་ག་ལ་ལེ། དེ་ནེ་ཡུན་ད་དེ་ཙོགས་པོ་ད་དགེ་འདུན་ནི་དེ་ནེ་དེ་ན་ཙོགས་ལ་ཡང་ང་ཏང་རྗེས་སུ་དག་ས་ང་ཏང་ཨི་ཅིང་ཞུ་མཁན་ཅིག་ཡོད་དེ་ནོག་པ་ལེ། དག་ས་ཨི་ཅིང་དེ་ནེ་ཐང་སན་ཚང་རྒྱ་ནག་ཏུ་དེ་ནེ་སླེབས་པ་ཅིག་ནང་དེ་ནེ་ཨ་ནེ་ཡོང་བ་དེ་ནེ་དག་ས་ཨི་ཅིང་ཞུ་མཁན་པོ་རྒྱ་གར་ལ་ཕེབས་ཀྱག་པ་ལེ། ཀ་བ་དེ་ནེ་ཐང་སན་ཚང་རྒྱ་ནག་ག་དེ་ནེ་སྤྱི་ལོ་643མེ་ན་ཨ་བ་ཕེབས་ཀྱག། དེ་ནེ་གཉིས་པ་ང་ཏང་དག་ས་སྤྱི་ལོ་དེ་ནེ་ 600 ད་ང་ཏང་ཞུ་ན་71ཞུ་རུ་བ་ལེ། དག་ས་771གི་ནང་དེ་ནེ་ང་ཏང་ད་ཡོང་བ་ཕེབས་པིན་མོལ་འདུག་ག་ལེ། ཨི་ཅིང་ཞུ་མཁན་པོ་ཡོང་བ་ཕེབས་པིན་མོལ་འདུག་ག། འོ་ད་དེ་དུས་སུ་ད་དེ་བར་བའི་ནང་མོལ་ཏེ་ནོག་ད་ལེ། ད་དེ་བར་བའི་ནང་ང་དེ་ནེ་ཀ་ཟུག་ཞིག་འདུག་མོལ་ན་ད་ནཱ་ལེནྡྲའི་ནང་དེ་ནེ་ཙ་པིག་ཞིག་ཨི་ཅིང་ཡོང་བ་ཕེབས་ཟ་ནེ་དེ་ནེ་ནཱ་ལེནྡྲའི་ནང་ང་ད་དེ་དུས་རབས་ཙོགས་པོ་བརྒྱད་པའི་འགོ་སྟོད་ཙོགས་ཤིག་ཡིན་ནོག་ལེ། ཨི་ཅིང་དེ་ནེ་རྒྱ་གར་དུ་ཕེབས་མཁན་པོ་དེ་ནེ་དུས་རབས་བརྒྱད་པའི་འགོ་ཙོགས་ཤིག་ཡིན་ནོག། ང་ཏང་སེན་ཅུ་རི་འགོ་ཙོགས་ཤིག་ཡིན་ནོག། འགོ་སྟོད་ལ་དེ་ནེ་དག་ས་ང་ཏང་ཙ་པིག་ཞིག་རིམ་བཞིན་དེ་ནེ་པཱ་ལ་ཡིན་ནོག་པ། ད་ལ་པཱ་ལའི་རྒྱལ་རྒྱུད། པཱ་ལའི་རྒྱལ་རྒྱུད་ཀུན་ནེ་དེ་ནེ་སྐྱོང་ང་མཛད་དེ་ཧ་ལ་ལེ། དེ་ནེ་འོ་དེ་རྒྱལ་པོ་གུན་ནེ་དེ་ནེ་སྦྱིན་བདག་བྱས་ཏེ་དག་ས་ང་ཏང་ཨོ་དན་ཏ་པུ་རི་གཙུག་ལག་ཁང་ཞུ་ནོག་པ་ལེ། ཨོ་དན་ཏ་པུ་རི་གཙུག་ལག་ཁང་དང་བི་ཀྲ་མ་ཤི་ལའི་གཙུག་ལག་ཁང་སོགས་དེ་ནེ་བྱུང་སྟེ་འདུག་མོལ་ཏེ་འདུག་ག་ལེ། ད་དེ་དུས་ལ་དུས་རབས་བརྒྱད་པའི་འགོ་ཙམ་མ། དེ་ནང་དེ་ནེ་ནཱ་ལེནྡྲ་དེ་ནེ་ང་ཏང་དགེ་འདུན་ནི་གྲངས་ཀ་དེ་ནེ་གནས་སྟངས་པོ་ཙ་པིག་ཞིག་དེ་ནེ་ཉུང་སྐྱོད་དེ། འོ་ད་དཔལ་ནཱ་ལེནྡྲའི་དེ་ནེ་ང་ཏང་ཅི་ག་ཚང་མ་དག་ས་ཡང་གཙུག་ལག་ཁང་གཉིས་ང་ཏང་བི་ཀྲ་མ་ཤི་ལ་དང་ཨུ་དན་ཏ་པུ་རི་གཙུག་ལག་ཁང་གུན་ང་ཏང་བེད་ཅེས་ད་དེའོ་ཡང་སྤེལ་མཛད་ཅེས་པའི་བྱས་ཏེ་དེ་ནེ་དགེ་འདུན་ནི་གྲངས་ཀ་ཙ་པིག་ཉུང་ང་སྐྱོད་དེ་མོལ་ཏེ་འདུག་ག་ལེ། ད་ཅི་ནང་མེད་ནང་ད་ཨི་བོ་དེ་ནེ་ཁོང་ལ་དེ་ནེ་འཚོ་བའི་མཐུན་རྐྱེན་ཙོགས་པོ་དེ་ནེ་བདེན་པ་པཱ་ལའི་རྒྱལ་རྒྱུད་དང་དེ་ནེ་གུཔྟའི་རྒྱལ་རྒྱུད་དང་དེ་ནེ་དེ་ན་གྲོང་ཚོ་གུན་ནི་མི་གུན་ནི་དེ་ཚོ་འབུལ་སྲོལ་ཅིག་ཡོད་དེ་འདུག་ཞུས་ཏེ་འདུག་ག་ལ། ད་དེ་ག་ནེ་ཡང་ང་ཏང་མང་པོ་ཞིག་མ་ཞུ་བ་དེ་ནེ་ད་ང་ནཱ་ལེནྡྲའི་ནང་དེ་ནེ་ང་ཏང་ད་མཁན་རབས་ཞུས་ཏེ་ད་མཁན་པོ་ཧ་ལ་མཁན་པོའི་ཙམ་ཞིག་ཕེབས་བཞུགས་མཁན་པོ་དང་འོ་ད་ནཱ་ལེནྡྲའི་ནང་དེ་ནེ་ཆོས་སི་དབུ་ཁྲིད་གུན་དེ་ནེ་མཁན་པོ་བཞུགས་ཏེ་ཡིན་པ་སང་དེ་ནེ་ང་ཏང་ཆོས་བཤད་ད་མཛད་དགོས་ཤེས་ཧ་ལ་ལེ། དེ་ནེ་དགེ་འདུན་པ་འོན་དགེ་འདུན་ཚང་མ་ལ་དེ་ནེ་དམ་ཆོས་ཆོས་བཤད་ད་མཛད་ཅེས་དང་དགེ་འདུན་ཚང་མས་དེ་ནེ་འདུལ་བའི་དམ་ཆོས་དེ་ནེ་འདུལ་བའི་ང་ཏང་བཅས་མཚམས་ཚང་མ་དེ་ནེ་མ་ནེ་པ་འགལ་མ་བཅུག་ག་སྤྱོད་ལམ་མ་ནེ་དེ་ནེ་པ་ཅི་ག་མཛད་དེ་པ་གཟབ་གཟབ་མཛད་དེ་སྲུང་བ་མཛད་མཁན་དང་གལ་ཏེ་སྤྱོད་ལམ་དེ་ནེ་ང་ཏང་འདྲ་མི་འདྲ་དེ་ནེ་མཛད་མཁན་ཡོད་ན་སྤྱོད་ལམ་དེ་ནེ་འདྲ་མི་འདྲ་མཛད་མཁན་ཡོད་ན་ད་དེ་གུན་ལ་གཟིགས་རྟོག་མཛད་དེ་དེ་ནེ་མ་ཚད་པའི་དེ་ནེ་ང་ཏང་ཚུལ་མིན་ནི་དེ་ནེ་ལས་མཛད་མཁན་དེ་ནེ་བྱ་སྤྱོད་མཛད་མཁན་ཡོད་ན་དེ་གུན་དེ་ནེ་དགོན་པའི་ནང་ནེ་དེ་ནེ་དག་ས་ང་ཏང་ནཱ་ལེནྡྲའི་གཙུག་ལག་ཁང་ནེ་ང་ཏང་ཕིང་སལ་ཅེས་དང་དེ་ནེ་དེ་ཟུག་གི་དེ་ནེ་སྒྲིག་གཞི་མང་པོ་ཞིག་མཛད་དེ་འདུག་མོལ་འདུག་ག་ལ། དེ་ལྟ་བུའི་དེ་ནེ་ཆོས་ལུགས་ཀྱི་ང་ཏང་དབུ་ཁྲིད་ཙོགས་པོ་དེ་ནེ་ཅི་ཙམ་ཞིག་འབྱུང་མིན་དང་དེ་ནེ་དེ་བདེན་པའི་ད་ ཏེ་བོ་ཨི་ཟུག་ག་ཅི་མ་ཅི་བཞིན་ང་ཏང་ཞུ་ཉན་ཅེས་མ་དཀགས་པོ་ཨིན་ནོག་གསུང་ང་མཛད་དེ་འདུག། ཨིན་ནའང་ད་ཏེ་ནེ་ཆོས་འབྱུང་ཏཱ་ར་ནཱ་ཐའི་ཏེ་ནེ་ཆོས་འབྱུང་ད་ཨིན་ན་ཏེ་ནེ་ཏཱ་ར་ནཱ་ཐ་ཞུ་ཁན་བོ་བདེན་པའི་ད་པ་ཧ་ལས་ཤེས་ཏེ་ཏེ་ནེ་ཁོང་ནེ་ད་བརྟག་དཔྱད་མང་པོ་ཞིག་མཛད་དེ་ཏེ་ནེ་ཏཱ་ར་ནཱ་ཐའི་དག་ས་རྒྱ་གར་ཆོས་འབྱུང་མཛད་ན་ད་རྒྱ་གར་ཆོས་འབྱུང་ཙོགས་པོ་དག་ས་ངས་གཞི་ཙོགས་གཞི་བཅོལ་ཏེ་དག་ས་ཞུས་ཏེ་ཧ་ལ་ལེ། ཀ་བོ་ཏེ་ནེ་ནཱ་ལེནྡྲའི་ནང་ང་ཏེ་ནེ་ཕྱི་ལོའི་ནོག་ད་ཕྱི་ལོའི་གོང་རོལ་སྔན་ལ་ཧ་ལ་ཕྱི་ལོའི་སང་སྔན་ལ་ད་ཅིག་ཅིག་ནཱ་ལེནྡྲ་ཡོད་ཀག་ཟེར་ཁན་ནི་ཏེ་ནེ་ཡང་འདོད་ཚུལ་ནི་ཏེ་ནེ་ཡང་ཏེ་ཟ་ནེ་ཏེ་ནེ་མཁན་པོའི་ལུགས་ཀ་བོ་ནཱ་ལེནྡྲའི་ཏེ་ནེ་མཁན་རབས་སི་ཐོག་མ་ཏེ་ནེ་སྒྲ་གཅན་འཛིན་འོ་ཏེ་ཞུ་ཁན་དང་ཧ་ལ་ལེ། ཏེ་ནེ་ཏེ་ནེ་ཀུ་ལེ་ཀུ་ལེ་ཏེ་ནེ་མཇུག་ག་མཇུག་ག་མཇུག་ག་ཏེ་ནེ་མཁན་རབས་40ལྷག་ཅིག་བྱུང་ཚུལ་ཁོང་ནེ་གསུང་ང་མཛད་ད་ནོག་མོལ་ཏེ་ནོག། ད་དུས་རབས་གཅིག་གི་སང་སྔན་ལ་ཧ་ལ་ལེ། ཨིན་ན་ཡང་ནཱ་ལེནྡྲ་ཏེ་ནེ་དུས་རབས་ལྔ་པ་ནེ་བྱུང་ཁན་བོ་གཞི་བཞག་ན་ད་ཏེ་བོའི་ཏེ་ནེ་ང་ཏང་བཤད་ད་མཛད་ན་བཤད་པའི་ཏེ་ཀ་བོ་ང་ཏང་མགོན་པོ་ཀླུ་སྒྲུབ་སོགས་ནཱ་ལེནྡྲའི་ཏེ་ནེ་མཁན་པོར་ངོས་འཛིན་བྱེད་ང་ཏང་མ་ཐུབ་ན་ཡང་ཧ་ལ་ལེ། མགོན་པོ་ཀླུ་སྒྲུབ་ཏེ་ནེ་ང་ཏང་ནཱ་ལེནྡྲའི་ཅེས་ཞུ་ན་ནཱ་ལེནྡྲ་དུས་རབས་ལྔ་པ་ཨིན་ན་ཏེ་ནེ་མགོན་པོ་ཀླུ་སྒྲུབ་ཏེ་དུས་སུ་བཞུགས་ཏེ་མེད་ཀྱག་ཟེར་ཁན་བོ་ང་ཏང་མ་རྩིས་ན་ཏེ་ནེ་ང་ཏང་དུས་དང་བསྟུན་ཏེ་ཏེ་ནེ་ང་ཏང་ཁུངས་བཙལ་ཏེ་ང་ཏང་ཏེ་གུན་ནེ་ཏེ་ནེ་ཅི་ག་ཞུ་ན་ཏེ་ནེ་ད་ཏེ་ཀ་ནེ་ང་ཏང་ཅི་ཞུ་ནོག་ཟེར་ན་ད་ཨིན་ན་ཡང་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་དང་པོ་བདེན་པའི་ཁོང་ངི་ཏེ་ནེ་གསུང་ཚང་མ་ཏེ་ནེ་མཇུག་མའི་མཁན་རབས་ཚང་མའི་ནཱ་ལེནྡྲ་ཏེ་ནེ་དུས་རབས་ལྔ་པའི་ནང་བྱུང་སྟེ་སྟིང་ནེ་ཁོང་ངི་ཏེ་གསུང་ཚང་མ་ཏེ་ནེ་སློབ་སྦྱོང་ཅོ་ཁན་དང་ཏེ་ནེ་ཏེ་བོ་ང་ཏང་ཐོས་བསམ་སྒོམ་སྒྲུབ་ཅོ་ཁན་མང་པོ་ཞིག་འདུག་མོལ་འདུག་ཧ་ལ་ལེ། ད་ཏེ་ནང་ནེ་ཡང་ཏེ་ནེ་ང་ཏང་དག་ས་ད་མ་ནེ་མཁས་པ་ཧ་ལ་ལེ། ཀ་བོ་ང་ཏང་པ་རྣམ་དཔྱོད་ཅན་ནི་ཏེ་ནེ་པ་ཕུལ་དུ་བྱུང་བ་མང་པོ་ཞིག་ང་ཏང་དག་ས་ཆོས་འབྱུང་ཏཱ་ར་ནཱ་ཐའི་གསུང་ཁན་ནང་བཞིན་ཅིག་འོ་ད་ཏེ་ནེ་སློབ་དཔོན་ཕྱོགས་གླང་ད་ནེ་དང་པོའི་ཀ་བོར་ར་མཛད་དེ་འདུག་ག། ཏེ་ནེ་ཁོང་ནེ་སློབ་དཔོན་ཕྱོགས་གླང་ཏེ་ནེ་སློབ་དཔོན་ཆོས་སྐྱོང་ཏེ་ནེ་ཟླ་བ་གྲགས་པ་ཏེ་ནེ་རྒྱལ་བའི་ལྷ་ཞུས་ཏེ་ཏེ་ནེ་འདུལ་བ་བཟང་པོ་ཞུས་ཏེ་ཏེ་ནེ་དྲུག་པ་སློབ་དཔོན་ཆོས་གྲགས་ཏེ་ནེ་ཞི་བ་འཚོ། ཏེ་ནེ་སངས་རྒྱས་ཡེ་ཤེས། ཏེ་ནེ་མར་མེ་མཛད་བཟང་པོ་ཞུས་ཏེ། ཏེ་ནེ་ང་ཏང་ལང་ཀ་རྒྱལ་བ་བཟང་པོ་ཞུ་ཁན་དང་། ཏེ་ནེ་སློབ་དཔོན་དཔལ་འཛིན་ཞུ་ཁན། ཏེ་ནེ་ང་ཏང་བྷ་བ་བྷ་ཏྲ་ཞུ་ཁན་དང་། ཏེ་ནེ་སྐལ་ལྡན་གྲགས་པ་ཞུ་ཁན། ལི་ལ་བཛྲ་ཨིན་ནོག། ཏེ་ནེ་མི་ཐུབ་དཔལ་ཟླ་བ་ཨིན་ནོག། ནག་པོ་དམ་ཚིག་རྡོ་རྗེ་ཨིན་ནོག་ལེ། ཏེ་ནེ་ཏོ་ད་ང་ཏང་ཏ་ཐཱ་ག་ཏ་ཏེ་ནེ་རཀྵི་ཏ་ཨིན་ནོག་ལེ། ཏེ་ནེ་བོ་དྷི་བྷ་ཏྲ་ལེ། ཏེ་ནེ་ཀ་མ་ལ་རཀྵི་ཏ་དང་། ཏེ་ནེ་སློབ་དཔོན་རཏྣ་ཨ་ཀ་ར་ཤཱནྟི་དང་། ཏེ་ནེ་ཙོགས་ལ་ང་ཏང་ཤེས་རབ་འབྱུང་གནས། ཏེ་ནེ་སློབ་དཔོན་ངག་གི་དབང་ཕྱུག་ཞུ་ཁན། ཏེ་ནེ་པཎ་ཆེན་ནཱ་རོ་པ་དང་། ཏེ་ནེ་གནས་བརྟན་ཇ་བཟང་ཞུ་ཁན་དང་། ཏེ་ནེ་བྲམ་ཟེ་རིན་ཆེན་རྡོ་རྗེ་ཞུ་ཁན། ཏེ་ནེ་ཛྙཱ་ན་ཤྲཱི་མི་ཏྲ་དང་། ཏེ་ནེ་དི་པཾ་ཀར་ཤྲཱི་ཛྙཱན། ཏེ་ནེ་རྡོ་རྗེ་གདན་པ་ཆེན་པོ། ཏེ་ནེ་ཀ་མ་ལ། ཏེ་ནེ་ཀུ་ལི་ཤ་ཞུ་ཁན། ཏེ་ནེ་ན་རེན་དྲ་ཤྲཱི་ཛྙཱན་ཞུ་ཁན། ཏེ་ནེ་དྷ་ན་རཀྵི་ཏ་ཞུ་ཁན། ཏེ་ནེ་ཨ་བྷ་ཡ་ཀ་ར་ཞུ་ཁན། ཏེ་ནེ་བུ་བྷ་ཡ་ཀ་ར་གུཔྟ་ཞུ་ཁན། ཏེ་ནེ་ནཱ་ཡ་ཀ་པ་ཤྲཱི་ཞུ་ཁན། ཏེ་ནེ་ཆོས་འབྱུང་ཞི་བ་ཞུ་ཁན། ཏེ་ནེ་ཤཱཀྱ་ཤྲཱི། ད་ཤཱཀྱ་ཤྲཱི་བོ་ཏེ་ནེ་ཁ་ཆེ་པཎ་ཆེན་ཤཱཀྱ་ཤྲཱི་ཨིན་ཏེ་འདུག་ག་ལེ། འོ་ཅེས་ཨིན་པར་གསུངས་འདུག་ག་ལེ། ད་འི་སྐྱ་ཇི་ཙོགས་པོ་ཏེ་ནེ་འི་ནང་ཁུ་གང་ད་རུང་མ་ནེ་མ་མང་པོ་ཞིག་ཧ་ལ་ལེ། ཏེ་མ་ཚང་ང་ཏེ་ནེ་མ་མང་པོ་ཞིག་ཏེ་ནེ་ང་ཏང་ཡོད་འགྲོ་གསུང་ང་མཛད་དེ་འདུག། ཨིན་ནའང་ཏེ་དག་ག་ཏེ་ནེ་ནཱ་ལེནྡྲའི་མཁན་པོ་མཛད་ཁན་ནི་ཏེ་ནེ་རྣམ་ཐར་ང་ཏང་ཞིབ་ཕྲ་ཞིག་མ་ཞིབ་ཧ་ལ་ཏེ་ནེ་བདེན་པའི་ཏེ་ཙམ་ཞིག་ཐོབ་པ་མི་རུག་མོལ་ཏེ་འདུག། ད་ཏེ་བོ་ང་ཏང་ཕི་ཡ་ཏེ་ནེ་ཏཱ་ར་ནཱ་ཐའི་མ་བློ་ཕམ་མེ་ཏེ་ནེ་ཡུལ་ཞིག་ཨིན་ནོག་མོལ་ལ་ད་ཏེ་འདུག་ག་ལེ། ཏེ་ཙམ་ཧ་ལ་ཉེ་ཅེས་པའང་ཏེ་རེ་དག་ས་ང་ཏང་མཁས་པའི་དབང་པོ་ད་ཏཱ་ར་ནཱ་ཐ་ཏེ་ནེ་འགྲོ་བའི་མགོན་པོའི་ཏེ་ནེ་ཐུགས་རྗེ་སྐུ་དྲིན་ལ་ང་ཏང་པད་ཨིན་ཁན་བོ་དག་ས་ང་ཏང་ཞིབ་འཇུག་གི་ཏེ་ནེ་མཁས་པ་གུན་ནི་མ་རྗེས་སུ་ཡི་རང་དང་ཏེ་ནེ་བདེན་པའི་ད་ཆོས་དག་ས་ང་ཏང་མཁས་པ་ཆེན་པོ་ཆོས་འབྱུང་ཏཱ་ར་ནཱ་ཐའི་ཏེ་ནེ་ང་ཏང་རྒྱ་གར་ཆོས་འབྱུང་གཞི་བཞག་ཅེས་པོ་ད་ཏེ་ཟུག་ཞིག་ཨིན་མོལ་ཏེ་འདུག། འོ་ད་ཏེ་ནེ་ཏེའི་སྟིང་ནེ་དག་ས་ང་ཏང་ཏེ་ནེ་ནཱ་ལེནྡྲའི་གདན་ས་ཏེ་ང་ཏང་གདན་སའི་སྦྱིན་བདག་རིམ་བྱོན་དང་ཧ་ལ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་དག་ས་ནཱ་ལེནྡྲའི་དགེ་འདུན་པའི་ཏེ་ནེ་མཚན་འདོགས་ཚུལ་དང་། འོ་ད་ཏེ་ན་ཙོགས་ལ་ནཱ་ལེནྡྲའི་ཏེ་ནེ་པཎ་གྲུབ་གྲགས་ཅན་གུན་དང་། འོ་ད་ཏེ་ན་ཙོགས་ལ་ང་ཏང་ནཱ་ལེནྡྲའི་ནང་ང་ཏེ་ནེ་ལྟ་གྲུབ་སྨྲ་བའི་ཏེ་ནེ་མཁས་པ་ཆེན་མོ་ཁག་དང་། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ནཱ་ལེནྡྲའི་མཚན་སྙན་དག་ས་ང་ཏང་པད་ཀ་ཟུག་ག་རྒྱས་པིན་མོལ་ཁན་དང་། འོ་ད་ཏེ་ན་ཙོགས་ལ་ཏེ་ནེ་ནཱ་ལེནྡྲ་བོ་ང་ཏང་རྒྱལ་སྤྱིའི་རང་བཞིན་ལྡན་པའི་ཏེ་ནེ་ནང་པའི་ཏེ་ནེ་ཐེག་པ་ཆེན་པོའི་ གཙུག་ལག་སློབ་གྲྭ་ཆེན་མོ་ཞིག་གི་བསྒྱུར་ཚུལ་དང་དེ་ན་ཙོགས་ལ་དེ་ནི་ནཱ་ལེནྡྲའི་ང་ཏང་གནས་ཆེན་ནཱ་ལེནྡྲ་བོ་དེ་ནི་ང་ཏང་མ་གནས་ཆེན་པོ་ཞིག་ཏུ་ངོས་འཛིན་ཅོ་ཅེས་དང་དེ་ནི་ནཱ་ལེནྡྲ་དང་བོད་དེ་འབྲེལ་བ་ད་དག་ས་ང་ཏང་ནཱ་ལེནྡྲ་ནི་དེ་ནི་བོད་ནི་ཙམ་ཞིག་དེ་ནི་བླ་མ་ཕེབས་ཏེ་ཡོད་ནོག། དེ་ནི་ང་ཏང་ཆོས་ལུགས་གྲུབ་སྟེ་དེ་ནི་རྩོད་གླེང་དང་དེ་ནི་སངས་རྒྱས་སི་ཆོས་ལུགས་པོ་དེ་ནི་བན་ཅིག་ག་ད་ཅི་ག་སྐྱོད་ཀྱག་པ་ལེ། ད་ང་ཏང་མེད་མཁན་སྐྱོད་དིན་སྐྱོད་དིན་ཅིག་དང་ནཱ་ལེནྡྲ་ན་ཀ་ཟུག་ག་ཉམས་ཤིན་མོལ་ཏེ། འོ་ད་དེ་ནི་མཇུག་མ་བོའི་ཀ་དེ་ནི་ནཱ་ལེནྡྲ་ང་ཏང་མཇུག་མའི་དེ་ནི་པ་ད་ང་ཏང་ཅི་ག་ཞུ་ནོག་པ། ད་ང་ཏང་བདེན་པའི་ཀ་ཟུག་ག་དེ་ནི་ནཱ་ལེནྡྲ་ཉམས་ཤིན་མོལ་མཁན་ནི་དེ་ནི་ཅི་ག་ཚང་མ་ཡིན་ན་ང་ཏང་པར་མ་མང་པོ་ཞིག་ཡོད་དེ་ནོག་ཧ་ལ་ལེ། སྐྱོད་པ་སང་འོ་ད་དེ་ནི་མདང་དེ་རིང་གནས་སྐབས་པའི་ནང་དེ་ནི་ང་ཏང་ནཱ་ལེནྡྲ་བདེན་པའི་དགོན་པའི་དགོན་ཆུལ་ཚང་མ་གཟིགས་ས་ཅིག་ན་དེ་ནི་མིག་ནི་མ་ནི་མིག་ཆུ་བིང་ཅེས་སོགས་ད་དེ་ཟུག་མ་མང་པོ་ཞིག་ཡོད་ཀྱག། སྐྱོད་པ་སང་འོ་ཡི་ཚང་མ་དེ་ནི་ས་བཅད་མང་པོ་ཞིག་དེ་ནི་དག་ས་བསྡུར་བསྡུས་ཏེ་དེ་ནི་དུམ་བུ་གཅིག་གཉིས་ཤིག་གི་ནང་དེ་ནི་ང་ཏང་ད་ཞུ་ཅེས་སི་བརྩོན་འགྲུས་ཅོ་ཡིན། ཅི་ཞུ་ན་དེ་ནི་བདེན་པའི་མ་ནི་མ་རྒྱས་པ་མ་མང་པོ་ཡོད་དེ་ནོག། སྐྱོད་པ་སང་དེ་ནི་འོ་དེ་བོའི་རྗེས་ཏེ་ད་དེ་རིང་དེ་ནི་ཨི་ཙམ་ཙོགས་ཤིག་ཞུས་ཏེ་ཡིན། ཐུགས་རྗེ་ཆེ་ཞུ་ཅེས་ཡིན། ཡ་ཇུ་ལེ། ཐུགས་རྗེ་ཆེ།